ܝܥܢܝ ܟܘܬ ܕܘܬܢ ܙܥܘܪ ܠܐ ܟܐ ܝܕܥܬ ܗܘܐ ܠܦܪܝܕܘܢ؟ ܠܐ، ܠܐ، ܠܐ ܚܙܝܐ. تلفزيونات، تليفونات، ܕܐ تلفزيونات، كيماوة وكاميرات، ܘܥܠܡܐ ܒܓܝܠܐ ܘܢܘܢܐ. ܐܝ، ܒܣ ܟܐ ܝܕܥܬ ܗܘܐ ܕܝܠܗ ܬܢܝܬܐ ܐܘ ܟܬܝܒܐ؟ ܗܪ ܐܡܪܚ ܗܘܐ ܠܗ ܙܡܪܬܐ ܕܦܪܝܕܘܢ ܐܬܘܪܝܐ. ܝܠܐ، ܠܐ ܟܐ ܬܚܪܬ ܚܕܟܡܐ ܬܢܝܬܐ ܚܢܐ ܡܢܗ؟ ܝܐ ܟܐ ܟܠܝ ܚܕ. ܝܐ ܢܫܪܐ ܕܡܘܨܠ، ܝܐ ܢܫܪܐ ܕܬܚܘܡܐ، ܪܒܐ ܓܘ ܛܝܪܐ، ܦܪܚܢ، ܝܬܒܢ ܓܘ ܠܦܢܘܟ ܦܪܚܢ ܠܛܝܪܐ، ܡܢ ܐܘܪܡܝ ܠܡܘܨܠ، ܬܪܘܝ، ܠܟܝܡܐ، ܘܐܚܡܪ، ܦܪܚܝ ܡܠܬܝ، ܡܢ ܟܠ ܓܢܓܪܐ. ܫܥܪܐ. ܝܐ ܢܫܪܐ ܕܬܚܘܡܐ، ܘܙܪ ܚܠܝܘܐ، ܘܡܫܡ، ܡܢ، ܐܢ ܦܠܝ ܩܠܐ، ܐܢ ܦܠܝ ܚܘܕܐ. ܒܣ ܡܝ، ܘܠܐ ܟܠܗ ܫܪܪ ܓܘܒܠܬܝ، ܫܪܪ، ܫܪܪ. ܝܐ ܢܫܪܐ ܕܬܚܘܡܐ، ܪܒܐ ܓܘ ܛܝܪܐ، ܦܪܚܝ ܓܘ ܠܦܢܘܟ، ܦܪܚܝ ܠܛܝܪܐ. ܐܝ ܟܘܬ ܕܘܬܢ ܙܥܘܪ ܐܝܡܢ ܙܡܪܬ ܗܘܐ؟ ܒܪܚܫ. ܓܘ ܒܪܚܫ. ܝܥܢܝ ܒܐܝܡܐ ܫܢܬܐ؟ ܟܠܗ خمسينات وأربعينات. ܫܒܐ ܙܥܘܪ ܙܥܘܪ. ܝܥܢܝ ܐܚܬܘܢ ܓܪܓ ܟܠܘܟܘܢ ܙܡܪܬ ܗܘܐ ܙܡܪܬܐ ܕܦܪܝܕܘܢ ܐܬܘܪܝܐ. ܦܪܝܕܘܢ، ܦܪܝܕܘܢ، ܦܪܝܕܘܢ. ܦܪܝܕܘܢ. ܐܠܗܐ ܝܗܒܠ ܠܘܟ ܚܝ̈ܐ ܘܩܘܬܐ. ܡܐ ܚܢܐ؟ ܝܐ ܢܫܪܐ ܕܬܚܘܡܐ، ܡܠܟܐ ܕܓܘ ܛܝܪ̈ܐ، ܦܬܘܚ ܠܗܘܢ ܓܘ ܠܦܢܘܟ، ܦܪܚܢ ܠܛܝܪ̈ܐ.